ଓଡ଼ିଶା ପଞ୍ଚେ। ହଏ। ତୁମର ଗାଁଟା? ଓଡ଼ିଶା ପଞ୍ଚେ ଗୋ। ନାଇଁ, ସମସ୍ତଙ୍କ ଦ୍ୱାରା ସବୁ କଥା ନାଇଁ। ଏ ମା, ନି ହେଇପାରେ ପୁତା। ବଇଲେ ଦାଦା ଆସିଥିଲେ କିଛି ଭାବି କରି। କହେମି ବୋଲି କରି। କିନ୍ତୁ ଇହାଦେ ସେମାନେ ଟିକେ ପେଣ୍ଡାଲ କେ ଡରେ ମା। ଆସିଥିଲେ କହିବା ପାଇଁ। ତ ପାଞ୍ଚ ଲୋକେ ଦେଖିକରି ମନରେ ଟିକେ ଡର କ୍ରୋଧ ବି ହେଇଯାଏ। ହେସି ଗୋ। ବୋଇଲେ ତାଙ୍କର ମନେ କାଣା ଭାବିଥିଲେ ସେମାନେ କହି ନାଇଁ ପାରିଲେ। ହଁ, ନାଇଁ ପାରିଲେ। କହି ସିନା ନାଇଁ ପାଇଲେ। ଚିଠି ମାଧ୍ୟମରେ ଦେଇଛନ୍। ଚିଠି ମାଧ୍ୟମରେ ଦେଇଛନ୍। ଦେଇଛନ୍। ଠିକ ଅଛି, ଦେଖମା। ଶ୍ୟାମ ଦାଦା, ଅଛ କି? କାଁ କରିଛ ଗୋ ବାବୁ? ଇଟା ଏକ୍ସଟ୍ରା ପ୍ଲେୟର ପୁସିକରି କାଁ ହେଲା? ତାଲ ବାଲା ନାଇଁ କି ତସା ବାଲା ନାଇଁ। କାଲକେ କାଟମି ନା ଗୁଟେ। ହେ ମାନି ଗୁନି ଚଲୁଥିବ ହୋ, ପତି ସେବା କରୁଥିବ। ମାନି ଗୁନି ଚଲୁଥିବ ହୋ, ପତି ସେବା କରୁଥିବ। ଏଭେ ଆର୍ କେନେ ପତି ୟୁଜ କରୁଛେ? କାଣା? ସବୁ ଧଙ୍ଗରା ପିଲା ମାନେ ତ ପୋରକୋ, ଏ ମା। ପୋରକୋ ପୁରେ ହଉଛନ୍ ନାରୀ ମେଛେ। ପତି ବେଲେ ତମେ ଲେଜର ପତି କେ ଭାବୁଛ? ନାଇଁ, ପତି ବେଲେ ନିଜର ସ୍ୱାମୀ କେ ପତି କହେସନ୍। ମୁନଷ କେ? ହଁ, ନିଜର ଘର ବାଲା କେ ପତି କହେସନ୍। ହଁ, ହଁ। ତ ଆମେ ଯଦି ମା କେ ଛାଡ଼ି କରି ଯିମା ଶାଶ ଘର କେ, ବେଲେ ମାର ବଦଲାତି ଶାଶଟେ ପାଉଛୁ, ବାପାର ବଦଲାତି ଶଶୁରଟେ ପାଉଛୁ, ଭାଇର ବଦଲାତି ଦିଅରଟେ ପାଉଛୁ, ଭଉଣୀର ବଦଲାତି ନନ୍ଦନଟେ ପାଉଛୁ। ଆମେ କାହାକେ ଛାଡ଼ି କରି ଆମକୁ ଗଲେ ସ୍ୱାମୀ ମିଲସି ଜାଣିଛ? ନାଇଁ, ନାଇଁ, ଆମେ ଯଦି ଆମର ବଂଶ କେ ଛାଡ଼ି କରି ଯିମା, ବେଲେ ଆମକୁ ସ୍ୱାମୀ ମିଲସି। ଆମେ ଯଦି ନିଜର ସ୍ୱାମୀ କେ ଯେତେ ମାନ୍ୟତା କରମୁ, ଯେତେ ମାନମୁ, ବେଲେ ଆମକୁ ବୈକୁଣ୍ଠରେ ସ୍ଥାନ ମିଲବା। ମା ବାପା କେ ତମେ ଯେନ୍ତା ଘରେ ମାନ୍ୟ କରସ, ଖଟି ଗଲେ ଶାଶ ଶଶୁର କେ ମା ବାପା ବୋଲି କରି ମାନ୍ୟ କର। ଏ ମା, ତୋର ଶାଶ ଶଶୁର କେ ମାନ କି ନି ମାନ, ଯଦି ବି ତୋର ଯଦି ଦିଅର ଗୁଟେ ଅଛେ ବେଲେ ହେଟା କେ ଠିକ। ହେ ମାନି ଗୁନି ଚଲୁଥିବ ହୋ, ପତି ସେବା କରୁଥିବ। ନାଇଁ ହେବ ମଲ ମଲି ହୋ, ନାଇଁ ହେବ ଚୋର ବୋଲି। ମଲ ମଲି ହେଲେ କହିବେ, ମଲ ମଲି ହେଲେ କହିବେ, ଅଲକ୍ଷଣୀଟା ରେ ଅଲକ୍ଷଣୀଟା। ହେ ସୁର ନନୀ ଲବଙ୍ଗଲତା, ହେ ମର ଗେଲାଣି କୁନି ଲୋ ଗଜମୁକୁତା। ନାନୀ ଲୋ। ବେଲେ ଇହାଦେ ଆମର ଦାଦା ଯେନ୍ ଚିଠି ଦେଇଛନ୍, ହଁ। ସେ ଚିଠି ଟିକେ ପଢମା। ହଏ ଗୋ। ଆଉ ପଢବା ଲାଗି ତ ମୁଇଁ ରଖିଛେ ଆମର ବାବୁ, ପିଲା ବାବୁ କେ। ମାସକେ 50 ଟଙ୍କା ନେସି ପଢବାଟା ଖାଲି। 50 କେ ପୋଷାବା କେରେ ବେଡ଼ି। ହଏ। ହେତିନେ ଆର୍ ଗୋଟେ ଜିରୋ। ଦିନକ 2500 ଟଙ୍କା ନଉଛନ୍। ଓହୋ। ମାସକ ତମେ 15 ଟଙ୍କା ହଉଛି। ଓ, ସେ ପ ଅକ୍ଷରଟା ଯା। ସମ୍ବଲପୁରୀ ଦୁଇଟା ଯିବା ଆଜ୍ଞା, ତିନିଟା ଯିବା, ଅଢ଼େଇଟା। ବାଟେ ବାଟେ ଯାଉଥିଲି। ଆଜ୍ଞା, ଯାହା ଲେଖିଅଛ ତୁମେ ଆଜ୍ଞା, ତାହା ପଢୁଅଛୁ ଅନ୍ଧେ। ବାଟେ ବାଟେ ଯାଉଥିଲି, ଦେଖିଦେଲି ତାହାକେ। ଧରି ଆଇଲେ ପୁରେଇ ଦେଲି, ବୁଝେଇ ଦେଲି ମନକେ। ବାଟେ ବାଟେ ଯାଉଥିଲି, ଦେଖିଦେଲି ତାହାକେ। ଧରି ଆଇଲେ ପୁରେଇ ଦେଲି, ବୁଝେଇ ଦେଲି ମନକେ। ଏଟା ମହାଭାରତରୁ ବୁଝାଇ ଦେବ। ଓହୋ, ମହାଭାରତର କଥା। ହଁ, ହଁ। ଆଜ୍ଞା, ଯେନ୍ଟା ଲେଖିଛି, ହେଟା କହୁଛେ। ସେଟା ତ मेरे को मैरिज ନାଇଁ ବୋଲନ। ହଁ, ବିହା ନି ହେବାର ତା। ବିହା ନି, ମୋକେ ଜଣା ନାଇଁ ବୋଲୁଛେ। ପତା ନି ବୋଲବ, ମ୍ୟାରେଜ ନି ବୋଲୁଛ ଯେ। ହେଟା ଟିକେ ଟିକେ ଇଂଲିଶ ଲଗାସି, ହେଟା ମୁଇଁ ଫଟା ଇଂଲିଶ ମାରସି। ପହିଲେ ଯେ ଆଶ୍ଚର୍ଯ୍ୟ କଥା ମାନେ ନାଇଁ ଲେଖବାର କେ ପିଲା। ଆମର ଗାଁ ପରେ କେନ୍ ଗାଁ ନୁ? ବୋଇଲେ ୟୁଟ୍ୟୁବରେ ସବୁ କଥା ଦେଖୁଛନ୍ ଲୋକ୍, ଚିଠି ଦିଆ ନିଆ କି ନି, ଯେନ୍ ଗାଁକେ ଗଲେ ଖାଲି ଚିଠି ଗୁଟେ ଧରେଇ ଦଉଛନ୍। ଏ ଭାଇ, ପ୍ରକାରେ କରିଛ କା ଘର ଦ୍ୱାର କେ? ବାଟେ ବାଟେ ଯାଉଥିଲି, ଦେଖିଦେଲି ତାହାକେ, ଧରି ଆନଲି, ପୁରେଇ ଦେଲି, ବୁଝେଇ ଦେଲି ମନକେ। ମହାଭାରତରୁ ବୁଝେଇ ଦେବ। ପୁଣି ସେଟା ମହାଭାରତର କଥା। ଆରେ ସେଟା କେନି ଆମର ଭାଷା ନେ କାଣା କହେସି ଜାନଲୁ? ଆରେ ବାଟେ ବାଟେ ଯାଉଥିନି, ଦେଖିନି ମଜୁର, ମଜୁରକେ ଦେଖି କରି ସଜନୀ, ମୁଇଁ ନାଇଁ ପହୁଛେ ସରଗ ମାରା ଜାଡ଼ରେ। ଠିକ୍ ଅଛେ, ଯାହା ଆମେ ଜାଣିଛୁଁ, ବୋଇଲେ ଆଜ୍ଞା ମାନଙ୍କର ପ୍ରଶ୍ନର ଉତ୍ତର ଦେମା, ହେଲା। ତମର ହେ ଛୁଆଟାକେ ଟିକେ ଧର ତ ବାବୁ, ପୁଣି ମହାଭାରତରେ ବୁଝି କରି କହବ କହୁଛନ୍। ତମର ଇ ଘରକେ ମୁଇଁ ଟିକେ ସଫା କରିଦେସି। ଆଗ ଧର, ପଛେ ସଫା କରୁଥିବ। ଶୁଣ ଶୁଣ ସୁଜନ ଦେଇ କରି ମନ, ମହାଭାରତର କଥା କର ହେ ଶ୍ରବଣ, ମହାଭାରତର କଥା କର ହେ ଶ୍ରବଣ। ଏକ ଦିନେ ବୃଷଭ ପିଠି ବସି ପଞ୍ଚାନନ, ଭ୍ରମଣ କାଳରେ ଏଥୁନ୍ତେ ଶୁଣ, ଦିଗ୍ଧ ଭ୍ରମଣ କାଳରେ ଏଥୁନ୍ତେ ଶୁଣ। ବାବୁ ଗୋ, ତ ଦିନେ ମହାଦେବଙ୍କର, ତାଙ୍କର ବାହନ କିଏ ଜାଣିଛ? କାହାର ପିଠିରେ ବସନ୍ ଜାଣିଛ? କାହାର ପିଠିରେ? ବୃଷଭ। ହଁ, ବୃଷଭର ପିଠିରେ ବସିକରି ସେଇ ପଞ୍ଚାନନ ଦିନେ ଦିଗ୍ଦ ଭ୍ରମଣ ବୁଲବା ପାଇଁ ବାହାରିଛନ୍। ତ ଯେତେବେଲେ ଅରଣ୍ୟ ଭିତରେ ପଶିଛନ୍, ତ ବୃଷଭ କାଣା କଲେ? ଆଗ ବାମ ପକ୍ଷରେ ଦେଖିଲେ ସାହାଡ଼ା ଯେ ବୃକ୍ଷ। ଲତାକୁ ଆଣି ଖୁଞ୍ଚିଲେ ତତକ୍ଷ। ସାହାର ଲତାକୁ ଆଣି ଖୁଞ୍ଚିଲେ ତତକ୍ଷ। ତ ଯେତେବେଲେ ମହାଦେବଙ୍କର ବାହନ ବୃଷଭ, ହଁ, ଗୁଟେ ବାମ ପଟରେ ଗୁଟେ ସାହାଡ଼ା ବୃକ୍ଷ ରହିଲା। ହଏ ଗୋ। ତ ବୃଷଭ ଦେଖିଲେ ଆଉ କାଣା କଲେ? କାଣା କଲେ? ସେ ସାହାଡ଼ା ଗଛକେ ଯାଇକରି, ହଁ, ତାଙ୍କର ପତରକେ ତୁଲି ଆଣିକରି, ହଏ ଗୋ, ତାଙ୍କର କର୍ଣ୍ଣରେ ଖୁଚି ଦେଲେ। ହଁ, ହଁ। ତ ମହାଦେବ ପଚରାଲେ ବୃଷଭଙ୍କୁ, ତୁଇ ଯେନ୍ ସାହାଡ଼ା ପତରକେ ଆଣିକରି ତୋର କର୍ଣ୍ଣରେ ଖୁଚିଛୁ, ହଏ ଗୋ। ତ ଏଇଟା କାଁ ହେଲା ଯେ ତୁଇ ଖୁଚଲୁ ବୋଇଲେ? ତ ବୃଷଭ କାଣା କଲେ? କାଣା କଲେ? ଯଦି ବାମ ପଟରେ ଯଦି ଗୁଟେ ସାହାଡ଼ା ଗଛ ଥିବା, ହଁ, ହଁ। ସେଟାକେ ଆଣିକରି ଯଦି କର୍ଣ୍ଣରେ ଖୁଚମା ବୋଇଲେ ସେଦିନ ଆମକୁ ସୁସ୍ୱାଦ ଖାଦ୍ୟ ମିଲସି। ହଁ, ହଁ। ଆଉ ଯଦି ଡାହାଣ ପଟରେ ଯଦି ଗଛ ପତ୍ର ଆଣି ଯଦି ଆମେ କାନରେ ଖୁଚମା ବୋଇଲେ ସେଦିନ ଅଶୁଭ ଶନି ରାହୁ ଦଶା ହଁ, ହଁ। ଗୁଡ଼ାସି ବୋଇଲେ। ତ ତୁଇ ତାହେଲେ ତୁଇ ବାମ ପଟରୁ ଆଣିକରି ସାହାଣ ଗଛ ତୋର କର୍ଣ୍ଣରେ ଖୁଚିଛୁ ବୋଇଲେ ଆଜି ତୋକେ ସୁସ୍ୱାଦ ଭୋଗ ମିଲବା, ନାଇଁ କେଁ? ହଁ। ବୋଲିକରି ମହାଦେବ ପଚରୁଛନ୍। ତ ବୃଷଭ କାଣା କହିଲେ? ହଁ, ହଁ, ଆଜି ମତେ ଯେନ୍ତା ପ୍ରକାରେ ବି ଆଜି ମତେ ସୁସ୍ୱାଦ ଖାଦ୍ୟ ମିଲବା ବୋଇଲେ। ହଁ, ହଁ। ତ ଠିକ ଅଛି ବାବୁ, ତୁଇ ତ ଯେହେତୁ ସାହାଣ ବୃକ୍ଷର ଗଛ ପତ୍ର ଆଣିକରି ତୋର କାନ କର୍ଣ୍ଣରେ ଖୁଚିଛୁ, ଆଜି ଦେଖୁଛୁ ମୁଇଁ ତତେ ପରୀକ୍ଷା କରୁଛି, ତତେ ସତେ ଯଦି ମିଲୁଛି କି ନାଇଁ ବୋଇଲେ। ତ ସେଇ ସମୟରେ କାଣା ହେଲା? କାଣା ହେଲା? ଆଗୋ ଦେଖି ବିଲମ୍ବନ ଆହା ସେହି ମା ପାର୍ବତୀ ଭୋଜନ ନିମନ୍ତେ ଦେଖ ପଡ଼ିଲେ ଝଟାତି। ଭୋଜନ ନିମନ୍ତେ ଦେଖ ପଡ଼ିଲେ ଝଟାତି। ତ ମହାଦେବ ଏବଂ ବୃଷଭ ଯେତେବେଲେ ଦିଗ୍ଭ୍ରମଣ କରି ଯାଉଛନ୍, ତ ମାତା ପାର୍ବତୀ କାଣା କଲେ? କାଣା କଲେ ଗୋ? ମହାଦେବ ଆସବାଟା ତ ଉଛୁର ହେଇଯାଉଛି, ହଁ। ମୋର ତ ଉଦର ଜଲି ଯାଉଛି, ମତେ ଭୋକ କଲାନ। ମହାଦେବ ନେଇ ଆସବାର ଆଗରୁ ମୁଇଁ ଟିକେ କାଢି ବାଢି କରି ମୁଇଁ ଟିକେ ଖାଇଦେସି ବୋଇଲେ। ହଁ, ହଁ। ତ ଯେତେବେଲେ ମାତା ପାର୍ବତୀ ଭୋଜନ କାଢିଛନ୍, ହଏ ଗୋ। ସେଇ ସମୟରେ କାଣା ହେଲା? କାଣା ହେଲା? ଆଗୋ ଡମ୍ବରୁ ଶବ୍ଦ ଶୁଣିଣ ସେହି ମା ପାର୍ବତୀ ବୃଷଭଙ୍କ ପକ୍ଷରେ ଯାଇ ପକାଇ ତୁରିତେ। ବୃଷଭଙ୍କ କକ୍ଷରେ ଯାଇ ପକାଇଲେ ତୁରିତେ। ବାବୁ ଗୋ, ତ ମହାଦେବ ତ ଆସବାରେ ବିଳମ୍ବ ହେଲା ବୋଲିକରି ମାତା ପାର୍ବତୀ ଖାଇବା ପାଇଁ ଯେନ୍ ଖାଦ୍ୟ ବାଢ଼ିଥିଲେ, ଆଉ ଖାଇମି ବୋଲିକରି ଭାବୁଛନ୍। ତ ଇଆଡ଼େ ମହାଦେବ କୈଲାସ ପର୍ବତକେ ପହଞ୍ଚବାର ଆଗରୁ ଡମ୍ବ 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 ଡମ୍ବରୁ ବାଦ୍ୟ ବାଜଲେ। କାଣା? ବୋଇଲେ ମହାଦେବ ଇଆଡ଼େ ବୃଷଭର ପିଠିରେ ବସିକରି ଆସିଛନ୍। ଏଟା ମହାଦେବ ବୃଷଭ ପିଠିରେ ଅଛନ୍। ତ ଡମ୍ବରୁ ଶବ୍ଦକେ ଶୁଣିକରି ମାତା ପାର୍ବତୀ କାଣା କଲେ? କାଣା କଲେ? ମୋର୍, ହଁ, ଏଇ ଶବ୍ଦ ମହାଦେବଙ୍କର ବାଦ୍ୟ ବାଜିଥିଲା। ହଁ। ତ ଡମ୍ବରୁ ଶବ୍ଦକେ ଶୁଣିକରି ମାତା ପାର୍ବତୀ ଆଶ୍ଚର୍ଯ୍ୟ ହେଇଗଲେ। ହଁ, ହଁ। ମୋର୍ ସ୍ୱାମୀ ନେଇ ଖାଇବାର ଆଗରୁ ମୁଇଁ ବାଢ଼ି କରି ଖାଇବି ବୋଲିକରି ଭାବୁଥିଲି। ହଏ ଗୋ। ଏଇ କଥାକେ ଯଦି ମୋର୍ ସ୍ୱାମୀ ଜାଣି ପାରବେ ବୋଇଲେ ମୋର୍ ଉପରେ କ୍ରୋଧ ହେଇଯିବେ। ହଁ। ବୋଇଲେ ଆଉ ସେଇ ମା ପାର୍ବତୀ କାଣା କଲେ? କାଣା କଲେ? ଏଇ ବୃଷଭ ଯେନ୍ ଜାଗାରେ ବାନ୍ଧସନ୍, ହଁ। ସେ ବୃଷଭ ଖାଦ୍ୟ ଦେବାର ଜାଗାରେ, ହଏ ଗୋ। ନେଇକରି ସେ ଖାଦ୍ୟକେ ରଖି ଦେଇଛନ୍। ହଁ, ହଁ। ତ ବୃଷଭ ଆସିକରି ଯେତେବେଲେ ନନ୍ଦୀ ଭୃଙ୍ଗୀକୁ କହିଲେ, ତ ବୃଷଭକେ ନେଇକରି ତାଙ୍କର କୁଟିଆ ଆଶ୍ରମରେ ବାନ୍ଧି ଦେଇଛନ୍। ହଁ। ତ ବୃଷଭକେ ତ ମାତା ପାର୍ବତୀ ତାଙ୍କର ଖାଇବା ଲଗେ, ତାଙ୍କର ଖାଇବାଟାକେ ଯୁଗାଡ଼ି ଦେଇଛନ୍। ତ ବୃଷଭ ଆରାମ ସେ ଖାଇଲା ସେ ଖାଦ୍ୟକେ, ଆଉ ଆରାମ ସେ ଫୋକାରି କରି ଶୋଇଛେ। ତ ମହାଦେବ ବିଚାର କରୁଛନ୍, ବୃଷଭ ତ ସାହାଡ଼ା ଗଛର ପତ୍ରକେ ଆଣିକରି ତାର କାନ କର୍ଣ୍ଣରେ ଖୁଚିଥିଲା, ଆଉ ମତେ ସୁଖାଦ୍ୟ ମିଲବା ବୋଲିକରି କହିଥିଲା। ମୁଇଁ ତାକେ ବାନ୍ଧି କରି ରଖସି, କେନ୍ତା ସୁଖାଦ୍ୟ ମିଲବା ଯେ ଦେଖିବି ବୋଇଲେ। ତ ବୃଷଭ ପାଖରେ ଯେତେବେଲେ ମହାଦେବ ଦେଖବା ଲାଗି ଗଲେ, ହଁ। ତ ବୃଷଭକେ ମହାଦେବ ପଚରାଲେ, ହଁ। କାଣା ବାବୁ, ଏତେ ଦୂର ବୁଲଲୁ ଯେ ତୋତେ ସୁଖାଦ୍ୟ ମିଲଲା ତ? ହଁ। ତ ବୃଷଭ କାଣା କଲେ? ହଁ, ମତେ ଖାଦ୍ୟ ମିଲିଛି। ମୁଇଁ ଖାଇକରି ଇହାଦେ କେତେ ସୁନ୍ଦର ଭାବରେ ଶୁଇଛେଁ ବୋଇଲେ। ହଁ। ତ ମାତା ପାର୍ବତୀକେ ଯାଇକରି ମହାଦେବ ପଚରୁଛନ୍। ପଚରୁଛନ୍। ତ ବୃଷଭକେ ଖାଦ୍ୟ କିଏ ଦେଲା? ହଁ। ସେ କେନ୍ତା ଖାଇଲା ସୁଖାଦ୍ୟ? 56 ଭୋଗ ରାନ୍ଧି କରି ମାତା ପାର୍ବତୀ ବୃଷଭର ଥାଲିରେ ଯୁଗଡ଼େଇ ଦେଇଛନ୍। ହଁ। ତ ମାତା ପାର୍ବତୀ କହେଲେ, ହଁ। ତମେ ଆସବାରଟା ଉଛୁର ହେଲା ବୋଲିକରି ସ୍ୱାମୀ, ମୋର୍ ପେଟଟା ଜଲି ଯାଉଥିଲା। ତ ମୁଇଁ ନେଇକରି ତମେ ଯେତେବେଲେ ଆସଲ ଡମରୁ ବଜେଇ କରି, ହଁ, ହଁ। ତମର କ୍ରୋଧ ଦେଖିକରି ମୁଇଁ କାଣା କଲି, ମୋର ଖାଇବାର ଅନ୍ନକେ ନେଇକରି ବୃଷଭର ପିଠିରେ ତ ସେଇ ଖାଦ୍ୟକେ ବୃଷଭ ଖାଇଥିବା ବୋଇଲେ। ତ ଆଜ୍ଞାଙ୍କର ପ୍ରଶ୍ନ କାଣା ଥିଲା? ବାଟେ ବାଟେ ଯାଉଥିଲି, ହଁ। ଦେଖିଦେଲି ତାହାକେ। ବୋଇଲେ ବୃଷଭ ବାଟେ ବାଟେ ଯାଉଛନ୍, ଶିବ ଆଉ ବୃଷଭ, ଦେଖିଦେଲି ତାହାକେ ବୋଇଲେ ସାହାଡ଼ା ଗଛକେ ଦେଖିଲେ। ତ ସେ ସାହାଡ଼ା ଗଛର ପତ୍ର କାଣି କରି ବୃଷଭ ତାଙ୍କର କର୍ଣ୍ଣରେ ଖୁଚିଛନ୍। ହଁ। ବାଟେ ବାଟେ ଯାଉଥିଲି, ଦେଖିଦେଲି ତାହାକେ, ଧରି ଆନଲି ପୁରେଇ ଦେଲି। ଧରି ଆନଲି ପୁରେଇ ଦେଲି, ବୁଝେଇ ଦେଲି ମନକେ। ବୋଇଲେ ସେ ପତରକେ ଆଣିକରି ତାଙ୍କର କର୍ଣ୍ଣରେ ଖୁଚିଲେ। ହଁ। ତ ତାଙ୍କୁ ସୁସ୍ୱାଦ ଖାଦ୍ୟ ମିଲବାର ଥିଲା। ତ ମାତା ପାର୍ବତୀ ଭୋଜନ ନେଇକରି ସେ ବୃଷଭ ତାଙ୍କର କୁଟିଆ ଆସନରେ ରଖିଦେଇଛନ୍। ବୁଝେଇ ଦେଲି ମନକେ। ବୋଇଲେ ଖାଦ୍ୟ ଯେତେବେଲେ ଖାଇଲେ, ତାଙ୍କର ମନ ଉତ୍ସାଦ ହେଇଗଲା। ତ ଆଜ୍ଞା କହିଥିଲେ ଯେ ବୁଝେଇ ଦେଲି ମନକେ, ମହାଭାରତରୁ ବୁଝେଇ କରି କହବ। ବୋଇଲେ ଏଇଟା କେନ୍ ପୁରାଣ ଥି ପ୍ରମାଣ ଅଛି ଜାଣିଛ ବାବୁ? ବାଟେ ବାଟେ ଯାଉଥିଲି, ଦେଖିଦେଲି ତାହାକେ, ଧରି ଆନଲି ପୁରେଇ ଦେଲି, ବୁଝେଇ ଦେଲି ମନକେ। ମହାଭାରତରୁ ଆଜ୍ଞା କରିଲି ଶ୍ରବଣ। ଆଦି ପର୍ବ ମହାଭାରତରେ ରହିଛି ପ୍ରମାଣ। 112 ପୃଷ୍ଠା ରହିଅଛି ଜାଣ। ଗୀତାର ସେ ରମାକାନ୍ତ କରିଲେ ରଚନ। ବାଟେ ବାଟେ ଯାଉଥିଲି, ଦେଖିଦେଲି ତାହାକେ। ବୋଇଲେ ବୃଷଭ ଏବଂ ମହାଦେବ ଯାଉଥିଲେ, ତ ସାହାଡ଼ା ଗଛକେ ଦେଖିଦେଲେ, ଧରି ଆନଲି ପୁରେଇ ଦେଲି। ସାହାଡ଼ା ପତରକେ ବୃଷଭ ଆଣିକରି ତାଙ୍କର କର୍ଣ୍ଣରେ ପୁରେଇ ଦେଲେ। ହଁ। ବୁଝେଇ ଦେଲି ମନକେ। ବୋଇଲେ ଖାଦ୍ୟ, ସୁସ୍ୱାଦୁ ଖାଦ୍ୟ ମିଲିଥିଲା ବୃଷଭକେ, ତ ତାଙ୍କର ମନଟା ବୁଝିଥିଲା। ଏଟା କେନ୍ ପୁରାଣ ବଏଲ? ମହାଭାରତ ଆଦି ପର୍ବର। ଆଦ୍ୟ ପର୍ବ 112 ପୃଷ୍ଠାରେ ପ୍ରମାଣ ରହିଛେ। ଆଦି ପର୍ବ ମହାଭାରତ। ହଁ। ନନୀ ଲୋ, ଇ ମା କରଞ୍ଜ ପତର କଲା। ଆଗୋ କରଞ୍ଜ ପତର କଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା ଗୋ। ଏବେ ଆସିବେ ଶ୍ରୀକୃଷ୍ଣ ଲୀଳା ସଜନୀ ଲୋ।